କରି ଦେବୁ ଗୋ, ପାପକେ ଦେବୁ ଧୁଇ, ମୋର୍ ସବୁ ପାପ୍ ଦେବୁ ଧୁଇ। ଆକୁଲେ ବିକୁଲେ ମାଗ ଡାକୁଛେ ମା। ଭକ୍ତି ମନେ ତୋର ନାକେ ଡାକୁଛେ, ମାଗ ପାଇମି ବୋଲି ତୋର ଦୟା ମା। ମାଗ, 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 ହୋଇଥିବୁ ସାହା। ସମଲେଇ ମାଗୋ, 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 ମୋ ମାଗୋ, ହୋଇଥିବୁ ସାହା। ନନିଲ। ହଁ, ହଁ। ହେ ପିଲା କହେଲେ ଯେ ମାକେ ଡାକ ଯେ ମା ଶୁନବେ ବୋଇଲେ। ମୁଇଁ ଡାକି, ଡାକି, ଡାକି ଥକି ଗଲି। ଥକି ଗଲ। ମୋର୍ ଡାକେ ତ ନାଇଁ ଶୁନଲେ ଲୋ ବନି। କାଏଁ ହେଲା ଯେ ନାଇଁ ଶୁନଲେ? ଏ, ତମେ ଭଗବାନକେ ରସେ ବସେ କେ ଡାକ ଯେ ଶୁନବେ। ମା ସିନା ନାଇଁ ଶୁନଲେ, ମା ସଙ୍ଗେ ତ ବାପା ରହେସନ୍। ମା ସାଙ୍ଗେ ବାପା। ଯଦି ମାକେ ଜଣେକେ ଡାକମା, ହଁ। ବାପାର ମନ ଦୁଃଖ ହେସି ଗୋ ପିଲା? ହେଇଯିବେ, ହେଇଯାଏସି, ହେଇଯାଏସି। ଚକ୍ରଧର, ହଁ। ଆମର ତାଙ୍କେ ଝିଅର ବାପା। ହଁ, ହଁ, ହଁ। ସମ୍ମାନ ରକ୍ଷା କରି କରି ମାଳା ସହିତ କିଛି ଟଙ୍କା ପ୍ରଦାନ କରିଛନ୍ତି। ନିରୁପମାର ବାପା। ସେ ନିରୁପମା ବାଲିକାର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ବୋଲ। ଏହି ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ, ବୋଲ ଆନନ୍ଦେ ଏକବାର। ହରି ହରି। ଆଉ ପ୍ରେମ ସେ ଏକବାର। ହରି ହରି। ନନିଲ, ବାପାକେ ଘାଏ ଡାକି ଦେଖମା ନାଇଁ? ହଁ, ସେଇ ବାମ୍ଫାକେ ଘାଏ ଡାକ। ବାପା, ବାପା। ହଁ, ବାପା, ବାପାକେ ବାମ୍ଫା। ଶୁନବେ ତ? ଏ ମା, ଶୁନବାର ତ କଥା ହେ ପୁତା। ଆରେ ଭାଙ୍ଗି ଦେଲୁ ଭାଙ୍ଗି ଦେଲୁ ରେ ଧନ। ମୋର୍ ଇ ଭାବର୍ ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ସୁନା। ମୋର୍ ଇ ମନର୍ ମିଲନ। ଶୁଣୁଛ? ଏ ବଡ଼ ଦେଉଳିଆ, ବଡ଼ ଠାକୁର, ହୋ ଚକା ନୟନ। ଏ ପଥର ଦେଉରେ ହେଲ ପଥର, ହୋ ଦୁଃଖିନୀ ଧନ। ଏ ବଡ଼ ଦେଉଳିଆ, ବଡ଼ ଠାକୁର, ହୋ ଚକା ନୟନ। ଏ ପଥର ଦେଉରେ ହେଲ ପଥର, ହୋ ଦୁଃଖିନୀ ଧନ। କି ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଲୁଛ। ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଲୁଛ। ହେଲେ ମୋର୍ ବେଲକେ କେନ୍ତା ହେସ ମଉନ, ହୋ ଚକା ନୟନ। ହେ ବଡ଼ ଦେଉଳିଆ, ବଡ଼ ଠାକୁର, ହୋ ଦୁଃଖିନୀ ଧନ। ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାରୁଛ। ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଲୁଛ। ହେଲେ ମୋର୍ ବେଲକେ କେନ୍ତା ହେସ ମଉନ ହୋ ଚକା ନୟନ। ହେ ବଡ଼ ଦେଉଳିଆ ବଡ଼ ଠାକୁର ହୋ ଦୁଃଖୀ ଧନ। ଆମର ଗୋପାଳ ଚନ୍ଦନ ନାମରେ କିଛି ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ଏକବାର। Thank you, thank you. ଠିକ୍ ଅଛି। ନନୀଲ। ହଁ, ହଁ, ହଁ। ଏ ସୁରୁ ନନୀ, ଏନ୍ତା ଡାକଲେ ଭଗବାନକେ କେବେ ବି ଭଗବାନ ଆମର ଡାକକେ ନାଇଁ ଶୁଣନ୍। ନାଇଁ ଶୁଣନ୍, ନାଇଁ ଶୁଣନ୍। ଆମର ବୟୋଜ୍ୟେଷ୍ଠ ଦାଦା କହେଲେ, ଯେନ୍ ବନ୍ଧୁମାନେ ପ୍ରାଇଜ୍ ଦେବାକେ ଚାହୁଁଛନ୍, ଭିତରକେ ଟିକେ ଦୟା କରି ନାଇଁ ଆସବେ। ଇ ସାଇଡ୍ ସାଇଡ୍ରୁ ସମସ୍ତେ କଳାକାରମାନଙ୍କୁ ଧରାଇ ଦେବେ। ଆମର ଗ୍ରାମବାସୀ ସମସ୍ତଙ୍କର ଇଟା ଅନୁରୋଧ। ହଁ। ନନୀଲ, ଏ ସୁର ନନୀ, ହଁ, ହଁ। ଏନ୍ତା ଡାକଲେ ଭଗବାନ ନାଇଁ ଶୁନନ୍। କେନ୍ତା ଡାକଲେ ସେ ଶୁନବେ ଗୋ? ଭଗବାନ ଯଦି ଶୁନବେ, ହଁ। ଭଗବାନକେ ଏକ ମନ, ଏକ ଚିତ୍ତରେ ଡାକଲେ ଯାଇ ଭଗବାନ ଶୁନସନ୍। ଶୁନବେ ଗୋ। ସୁର ନନୀଲ। ହଁ, ହଁ। ତ ଇ କଲି ଯୁଗରେ ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍। ଜୀବ ମଧ୍ୟରେ ଶ୍ରେଷ୍ଠ ହେଲେ ମାନବ। ମାନବ। ଡରୁଛି। ମାନବ ଦେହେ ଦେଖି ଦିବ୍ୟ ଜ୍ଞାନ, ହଁ, ହଁ। ଦେଖି ସନ୍ତୁଷ୍ଟ ହେଲେ ଭଗବାନ। ତେଣୁ କରି କରି ସେଇ ଇ କଲି ଯୁଗରେ ମଣିଷ ଜନ୍ମ ପାଇଛୁ ମାତ୍ରକେ ଆମେ ହରି ନାମକେ ଟିକେ ଗାନ କର୍ମା। ହଁ, ହଁ। ତ ସର୍ବପ୍ରଥମେ ଇ କଲି ଯୁଗରେ ହରି ନାମ ମହାମୃତ୍ୟୁଞ୍ଜୟ ମନ୍ତ୍ରକେ କିଏ ଗାନ କରିଥିଲେ ଜାଣିଛ? କିଏ ଗାନ କରିଥିଲେ ପୁତା? ସମସ୍ତେ କି ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଏ ଭାଇ, ଇଟା କେ କାହାକେ କହୁଛେ? ଇଟା ନିତ୍ୟାନନ୍ଦ ଗୌରାଙ୍ଗ ଠାକୁର ତାଙ୍କର ମାଙ୍କୁ ବୁଝେଇ କରି କହୁଛନ୍, ମୁଇଁ ସନ୍ନ୍ୟାସ ବେଶ ଧାରଣ କରୁଛେଁ ବୋଲିକରି। ହିଁ ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଘେନ ପ୍ରଣିପାତ ଗର୍ଭଧାରୀ ମାତ, ଘେନ ପ୍ରଣିପାତ ଗର୍ଭଧାରୀ ମାତ, ସୁଖେ ଦିଅ ଗୋ ମେଲାଣି। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ସେହି ନନ୍ଦ କହ୍ନାଇ। ଲା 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 ଲା। ତୁମେ ସେ ଯଶୋଦା ମାତା ଗୋ ଜନନୀ, ମୁଁ ସେହି ନନ୍ଦ କହ୍ନାଇ। ଏ କଲି ଯୁଗରେ ତୁମେ ଶଚୀ ମାତା, ମୁଁ ଯେ ଗୌରାଙ୍ଗ ନିମାଇ। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ଶୁଣ ଜନନୀ ଗୋ, ମୋର ସନ୍ନ୍ୟାସ କାହାଣୀ। ରାଧେ ରାଧେ। ମା ତ ପାଞ୍ଚଟା ପୁଅ ପାଇସି। ହଁ, ହଁ। କେନ୍ ପିଲା ଚାକରି କରବା, ହୟ ଗୋ। କେନ୍ ପିଲା ନୌକରି କରବା, କେନ୍ ପିଲା ଭିକ୍ ମାଗବା, ହଁ, ହଁ। କେନ୍ ପିଲା ଘରେ ବ୍ୟବସାୟ ବି କରବା, ଆଉ କେନ୍ ପିଲା ପାଗଲ ବି ହେଇଯିବା। ହୟ ଗୋ। ଧାତା ଲିଖିତମ୍, ଧାତା ଲିଖିତମ୍, କର୍ମ ଅନୁସାରେ ଫଳ। ଫଳ। ତ ଯାହାର କର୍ମରେ ଯାହା ଲେଖା ହେଇଥିବା, ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ଭୋଗି କରିକି ଯିବାକେ ପଡ଼େ। ହଁ। ନନୀଲ, ତ ଶଚୀ ଦେବୀଙ୍କର ଗର୍ଭରେ ପାଞ୍ଚଟା ପୁଅ ଜନ୍ମ ହେଲେ। ହଁ। ଆଉ ସେ ମଧ୍ୟରୁ ନିତ୍ୟାନନ୍ଦ ଗୌରାଙ୍ଗ ଜନ୍ମ ହେଲେ। ତ ନିତ୍ୟାନନ୍ଦ ଗୌରାଙ୍ଗ ଜନ୍ମ ହେଲା ମାତ୍ରକେ ମାଙ୍କୁ କହିଲେ ଯେ ମୁଇଁ ଟିକେ ସନ୍ନ୍ୟାସ ହେବି ମା। ତ ଇ ଜନ୍ମରେ କେବଳ ହରିନାମକେ ଗାନ କରି କରି ହୟ ଗୋ। ମୁଇଁ ଭବସାଗର ପାରି ହେବି। ହଁ, ହଁ।